ພໍທຳການບ້ານສ່ວນໜຶ່ງ ພໍເຖິງວັນທີ່ເຮົາໄປສະຖານທີ່ຈິງອະຄ່ະ ສ່ວນຕົວນ້ອງນະ ນ້ອງກໍຈະດູພາບລວມຂອງຮ້ານກ່ອນ ຍັງບໍ່ໄດ້ອູ້ເຖິງອາຫານນະຄ່ະ ດູພາບລວມຂອງຮ້ານກ່ອນວ່າອັນໃດມັນໜ້າສົນໃຈໃນມຸມເຮົາ ເຮົາບໍ່ໄດ້ວ່າໃນມຸມຂອງຮ້ານນະ ຮ້ານເຂົາບອກເຮົາຢູ່ລະ ແຕ່ໃນມຸມເຮົາອະ ເຮົານຳສະເໜີໃນມຸມຂອງຄົນທີ່ໄປໃຊ້ບໍລິການ ເປັນລູກຄ້າ ໃນມຸມລູກຄ້າ ເຮົາວ່າຮ້ານເນີ້ຍ ເອີຍ ລົມເຢັນວ່ະ ຢູ່ກາງທົ່ງວ່ະ ແບບທາງອາດຈະໄກແຕ່ບໍ່ເປັນຫຍັງ ມາເຖິງຫັນວິວ ຫັນເຂົາ ຫັນຫຍັງ ເຮົາກໍນຳສະເໜີຕົງຫັ້ນ ເຮົາກໍເນັ້ນວິວ ແຕ່ຖ້າຜະເອີນອາຫານລຳ ກໍເບິ້ນເລີຍ ຖ້າມາຫ້າຢ່າງ ມັນຕ້ອງມີສັກສອງຢ່າງສາມຢ່າງທີ່ເຮົາກິນແລ້ວມັນຈັບປາກເຮົາອະ ເຮົາກໍ ເອີ ໂອເຄ ເຮົາຊູອັນນີ້ ເຮົາກໍຖ່າຍຮູບ ຖ່າຍຮູບ ແລ້ວກໍກັບມາແຕ່ງຮູບ ແຕ່ງຮູບເສັດປຸບ ເຮົາກໍຕ້ອງເລືອກຮູບທີ່ວ່າລົງໄປແລ້ວອະ ຄົນດູເຂົາເກັດ ບໍ່ໃຊ່ ໃນມຸມນ້ອງນະ ເຫັນແລ້ວແບບ ເອີ ສີຂຽວກໍຄືສີຂຽວ ບໍ່ຕ້ອງມາຍ້ອມສີຫຍັງຫຼອກ ຫັນພູເຂົາກໍເປັນພູເຂົາ ຫັນດອກໄມ້ແບບບໍ່ຕ້ອງມາຍ້ອມສີສົ້ມ ສີອີ່ຫຍັງທີ່ມັນແບບ ແຕ່ເຮົາກໍເຂົ້າໃຈໄດ້ ອັນນັ້ນມັນກໍອາດເປັນຄວາມຊອບຂອງເຂົາເນາະ ກໍໂອເຄ ເລືອກຮູບເສັດປຸບ ຂຽນຄອນເທັນ ເຮົາກໍຂຽນໃນມຸມທີ່ເຮົາບໍ່ໃຊ່ຄົນຮັບງານ ແຕ່ເຮົາຂຽນໃນມຸມທີ່ເຮົາໄປເປັນຄົນໃຊ້ບໍລິການ